ໂອ້ໂຫ ສຸດຊັອກ ທາງຝັ່ງຫົງແດງລິເວີພູນໄມ່ມີປາຕິຫານແຕ່ຢ່າງໃດ ຫຼັງຈາກທີ່ພວກເຂົາເປີດບ້ານພ່າຍແພ້ຕໍ່ທາງຝັ່ງປາຣີແຊງແຊແມງດ້ວຍສະກໍ 0 ປະຕູຕໍ່ 2 ໃນເສິກຢູຟາແຊມປຽນລີກຮອບ 8 ທີມສຸດທ້າຍນັດທີ 2 ແລະ ສະກໍລວມ 2 ນັດກໍເປັນທາງຝັ່ງລິເວີພູນພ່າຍແພ້ຕໍ່ປາຣີແຊງແຊແມງດ້ວຍສະກໍ 0 ປະຕູຕໍ່ 4 ໂອ້ໂຫ ສຸດໆ ຈິງໆ ທາງຝັ່ງປາຣີແຊງແຊແມງຊະນະທາງຝັ່ງຫົງແດງລິເວີພູນແບກໄປກັບເລີຍ ສະກໍລວມກໍຂາດກັນເຫັນໆເລີຍ. ໂດຍໃນເກມນີ້ທາງຝັ່ງອາເນີ ສະລັອດ ນາຍໃຫຍ່ຂອງລິເວີພູນຈັດຕົວແບບແປກໆ ໂດຍໃນເກມນີ້ເຂົາມາໃນລະບົບ 4-2-3-1 ເລີ່ມແຕ່ຜູ້ຮັກສາປະຕູກໍເປັນທາງຝັ່ງມາມານາລາຊິວິລີ ສ່ວນ 4 ແບັກໂຟຂອງພວກເຂົາ ແບັກຂວາເປັນທາງຝັ່ງເຈເຣມີ ປິມປົງ ແບັກຊ້າຍເປັນມິລອດ ເຄີເຄດ ສ່ວນ 2 ເຊັນເຕີແບັກກໍເປັນເວີຈິວ ຟານໄດ ຈັບຄູ່ກັບໂຄນາເຕ ສ່ວນ 2 ມິດຟິວຕົວຮັບກໍໄດ້ແກ່ ໄລອັນ ກາເທນແບກ ຈັບຄູ່ກັບໂດມິນິກ ໂຊບອດລາຍ ສ່ວນ 3 ປະສານໃນແດນໜ້າ ປີກຂວາກໍເປັນທາງຝັ່ງຮູໂກ ເອກິຕິເກ ປີກຊ້າຍກໍເປັນຟລໍຣຽນ ເວຍ ສ່ວນຕົງກາງເປັນແມັກອາລິສເຕີ ສະພອດໃຫ້ຫົວຫອກຕົວເປົ້າຢ່າງອາເລັກຊານເດີ ອີຊັກ ນັ້ນເອງ. ໂດຍໃນເກມນີ້ນັກເຕະທີ່ມີຜົນງານເດັ່ນ ນັກເຕະທີ່ມີຜົນງານດີໃນເກມທີ່ພວກເຂົາຊະນະເຈົ້າສັວນ້ອຍຟູແລມຢ່າງໂມຮາເມັດ ຊາລາ ທີ່ເບີກໄດ້ 1 ສະກໍໃນເກມນັ້ນ ແລະ ລີໂອ ເອັນກູມູຮະ ກໍເບີກໄດ້ 1 ສະກໍໃນເກມນັ້ນ ເປັນໄດ້ແຄ່ຜູ້ເລ່ນຕົວສຳຮອງນັ່ງຂ້າງສະໜາມ. ໂອ້ໂຫ ທຸກຄົນຄາດຫວັງວ່າຈະເຫັນທາງຝັ່ງລີໂອ ໂມ ຊາລາ ອອກສະຕາດເປັນຕົວຈິງ ແຕ່ສຸດທ້າຍແລ້ວກໍເປັນໄດ້ຕົວສຳຮອງ. ໂດຍເລີ່ມເກມມາທັງສອງທີມກໍພະຍາຍາມຄອງບອນ ແລະ ບຸກບີຂະຢີ້ໃສ່ກັນ ປ່ຽນກັນສວນໄປສວນມາ ແລະ ໃນຄຶ່ງແລກທາງຝັ່ງຫົງແດງລິເວີພູນຕ້ອງເສຍຜູ້ເລ່ນຕົວຫຼັກຢ່າງຮູໂກ ເອກິຕິເກ ທີ່ມີອາການບາດເຈັບ ເຖິງຂັ້ນຫຼິ້ນຕໍ່ໄມ່ໄຫວໃນເກມນີ້ ແລະ ໂດນປ່ຽນອອກ ແລະ ໃນຄຶ່ງແລກກໍຈົບລົງດ້ວຍຜົນສະເໝີກັນທີ່ 0 ປະຕູຕໍ່ 0. ມາຕໍ່ໃນຄຶ່ງຫຼັງ ທາງຝັ່ງອາເນີ ສະລັອດ ຕ້ອງປັບໝາກອີກແລ້ວ ຖອດທາງຝັ່ງເຈເຣມີ ປິມປົງອອກ ສົ່ງໂຈ ໂກເມດລົງມາ ແລະ ຖອດທາງຝັ່ງອາເລັກຊານເດີ ອີຊັກອອກ ແລະ ສົ່ງໂກດີ ກາກໂປລົງມາ. ໂອ້ໂຫ ສ່ວນທາງຝັ່ງລີໂອ ເອັນກູມູຮະ ກໍຍັງນັ່ງເປັນຕົວສຳຮອງຕໍ່ໄປ ເພາະລູກຫຼັກຢ່າງໂກດີ ກາກໂປ ຕ້ອງໄດ້ຮັບໂອກາດກ່ອນ. ພໍຮອດນາທີ 64 ທາງຝັ່ງຫົງແດງລິເວີພູນມີໂອກາດຈະໄດ້ປະຕູອອກນຳ ຫຼັງຈາກທີ່ກຳມະການເປົ່າລູກນີ້ເປັນຈຸດໂທດ ຫຼັງຈາກທີ່ແມັກອາລິສເຕີໂດນທຳຟາວໃນກອບເຂດໂທດ. ແຕ່ຫຼັງຈາກນັ້ນທາງຝັ່ງຫ້ອງ VAR ກໍມີການເຊັກວ່າລູກນີ້ບໍ່ສົມຄວນຈະເປັນຈຸດໂທດ ແລະ ມີການເຊັກ ແລະ ລຽກຜູ້ຕັດສິນກາງໄປດູດ້ວຍຕົນເອງ. ຫຼັງຈາກນັ້ນກໍລິບຈຸດໂທດຄືນ ຍົກເລີກຈຸດໂທດໄປ ຍັງສະເໝີກັນທີ່ 0 ປະຕູຕໍ່ 0 ແລະ ຖັດມາໃນນາທີ 67 ທາງຝັ່ງອາເນີຕ້ອງປັບໝາກອີກແລ້ວ ຖອດໂຈ ໂກເມດອອກ ຫຼັງຈາກນັ້ນສົ່ງທາງຝັ່ງລີໂອ ເອັນກູມູຮະລົງມາ ທັງໆທີ່ໂຈ ໂກເມດຫາກກໍປ່ຽນລົງມາໃນນາທີ 46 ໃນຄຶ່ງຫຼັງນີ້. ໃນເວລານີ້ ອາເນີຖອດອີກແລ້ວ ຫຼັງຈາກນັ້ນກໍໂຍກທາງຝັ່ງໂດມິນິກ ໂຊບອດລາຍ ໄປປະຈຳການໃນຕຳແໜ່ງແບັກຂວານັ້ນເອງ. ແຕ່ຖັດມາໃນນາທີ 72 ທາງຝັ່ງປາຣີແຊງແຊແມງກໍໄດ້ເຮຈາກທາງຝັ່ງຄວາຣາສເຄເລຍ ທີ່ແອັດຊິດໃຫ້ທາງຝັ່ງເດັມເບເລ ຊັດເຂົ້າໄປ ທຳໃຫ້ທາງຝັ່ງປາຣີແຊງແຊແມງອອກນຳທາງຝັ່ງຫົງແດງລິເວີພູນດ້ວຍສະກໍ 1 ປະຕູຕໍ່ 0 ແລະ ສະກໍລວມ 2 ນັດໃນເວລານີ້ກໍເປັນທາງຝັ່ງປາຣີແຊງແຊແມງນຳຢູ່ດ້ວຍສະກໍ 3 ປະຕູຕໍ່ 0. ໂອ້ໂຫ ງານນີ້ທຳໃຫ້ນັກເຕະຂອງຫົງແດງລິເວີພູນຖອດໃຈໄປແລ້ວ ໃນສະພາບຮູບເກມແບບນີ້ ໃນສະພາບທີ່ສະກໍແບບນີ້ ທຸກຢ່າງເຂົ້າທາງປາຣີແຊງແຊແມງຢ່າງເຫັນໆ ແລະ ທ້າຍເກມທາງຝັ່ງປາຣີແຊງແຊແມງກໍໄດ້ເຮອີກຄັ້ງຈາກທາງຝັ່ງບາໂຄລາ ແອັດຊິດໃຫ້ທາງຝັ່ງເດັມເບເລ ຄົນເກົ່າຄົນເດີມ ຊັດເຂົ້າໄປໃນນາທີ 90 ບວກ 1 ທຳໃຫ້ທາງຝັ່ງປາຣີແຊງແຊແມງໜີຫ່າງດ້ວຍສະກໍ 2 ປະຕູຕໍ່ 0. ໂອ້ໂຫ ງານນີ້ເປັນງານທີ່ວ່າສະບາຍໆເລີຍ ລໍແຄ່ຈົບເກມ ພວກເຂົາກໍຈະທະລຸເຂົ້າໄປໃນຮອບຮອງຊະນະເລີດທັນທີເລີຍຂອງທາງຝັ່ງປາຣີແຊງແຊແມງ ເພາະວ່າສະກໍລວມ 2 ນັດໃນເວລານີ້ 4 ປະຕູຕໍ່ 0 ໄປແລ້ວ ທາງຝັ່ງປາຣີແຊງຊະແມງນຳລິເວີພູນນັ້ນເອງ. ຫຼັງຈາກນັ້ນທັງສອງທີມກໍທຳປະຕູເພີ່ມບໍ່ໄດ້ ທຳໃຫ້ຈົບລົງດ້ວຍໄຊຊະນະຂອງທາງຝັ່ງປາຣີແຊງຊະແມງທີ່ບຸກເອົາຊະນະທາງຝັ່ງລິເວີພູນດ້ວຍສະກໍ 2 ປະຕູຕໍ່ 0 ແລະ ສະກໍລວມສອງນັດກໍເປັນທາງຝັ່ງປາຣີແຊງຊະແມງທີ່ເອົາຊະນະລິເວີພູນດ້ວຍສະກໍ 4 ປະຕູຕໍ່ 0 ທຳໃຫ້ພວກເຂົາທະລຸເຂົ້າໄປໃນຮອບຮອງຊະນະເລີດທັນທີສຳລັບປາຣີແຊງຊະແມງ, ສ່ວນທາງຝັ່ງລິເວີພູນຢຸດເສັ້ນທາງຢູຟາແຊມປຽນລີກພຽງເທົ່ານີ້, ຕົກຮອບເປັນທີ່ຮຽບຮ້ອຍ ພາຍໃຕ້ການຄຸມທັບຂອງອາເນີ ສະລັອດ ທີ່ຈັດຕົວມົ້ວໄປໝົດທຸກເກມທຸກນັດເລີຍ.